कांदना रे धन तू केते दुख जंतरा सईला परे मकुला को आसीचु रे धन कांदना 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 रे धन तू रुसना रे धन तू महाराणी सत्यवती अपुत्री घरे पुत्र जन्म होई घर तुमर स्वर्ग परिणत करिछि। स्वामी स्वामी सत्यवती बापुआ को कोलई नेबानी काहीकि कोलई नेबिनी ताकू न देखिले परा मो खाइबा हजम हुएनी सोइले निद लागेनी। स्वामी हाँ सत्यवती हेले आम पुअर नामकरणटा बाकी रही जाइछि। स्वामी बापुआर नाटा कौन मो बहुत दिन साइती करी रखिछि। कुआ कुआ मु भी सुनिबा को चाहे सुनिबा। हाँ आम पुअर नाम श्रवण। तार कहला आ थारे कहला सुनी पारलनी नाइ त आम पुअर नाम श्रवण। श्रवण हाँ सत्यवती बहुत सुंदर है ना। बहुत सुंदर है मु काहीकि भाबिकी देइछे जानिछ काहीकि से पुराण जुगर कथा रामायण रे वर्णित है रही। अंध मुनि और अंधुणी तांकर पुआ थिले श्रवण। श्रवण कुमार भार रे बही सबु तीर्थ क्षेत्र यात्रा करिथिले। सेइटा भाबी मो ना देइछि मो पुआ को श्रवण। सत्यवती ताहले मु सेई जंगल जीवा बेटर एक मंदिर पड़िला सेई हरिशंकर मंदिर। हाँ स्वामी सेई ठारू मु आनिछि गोटाए पदक ताहले पुआ को धारण करी देबा। ठीक अछि स्वामी। सत्यवती स्वामी ताहले मो पुआ को
ଟିକିଏ ଦିଅ। ଏଇ ନିଅ ସ୍ୱାମୀ। ବାପ ଶ୍ରବଣ, ଏ ବାପ ଶ୍ରବଣ, କାନ୍ଦନା ରେ ଧନ, କାନ୍ଦନା। ତୁ ମୋର ଅନ୍ଧ ଲଉଡ଼ି, କ୍ଷଣେ ତୋତେ ନ ପାରେ ଛାଡ଼ି। ତୁ କାନ୍ଦନାରେ ଧନ, ତୁ ମୋର ଅନ୍ଧ ଲଉଡ଼ି, କ୍ଷଣେ ତୋତେ ନ ପାରେ ଛାଡ଼ି। କ୍ଷଣେ ତୋତେ ନ ପାରେ ଛାଡ଼ି। ଜୀବନ ହୋଇଛି ଧନ୍ୟ, କାନ୍ଦିଛି ତୋ ସ୍ନେହ ଦୌଡ଼ି। ବାନ୍ଧିଛି ତୋ ସ୍ନେହ ଦୌଡ଼ି। ତୋର ସୁଖରେ ହସିବି, ତୋର ଦୁଃଖରେ କାନ୍ଦିବି, ଛାଇ ପରି ତୋର ପାଖେ ସବୁ ପେଲେ ରହିଥିବି। ଧନ ଜନ ସବୁ ମୋର ସୁନା କଉଡ଼ି, ତୁ ମୋର ଅନ୍ଧ ଲଉଡ଼ି, କ୍ଷଣେ ତୋତେ ନ ପାରେ ଛାଡ଼ି। କ୍ଷଣେ ତୋତେ ନ ପାରେ ଛାଡ଼ି। ସତ୍ୟବତୀ, ମୋ ପୁଅ ବହୁତ ସୁନ୍ଦର ଦେଖାଯାଉଛି ନା? ସତ୍ୟବତୀ, କ୍ଷଣେ ନ ଦେଖିଲେ ହୁଏ ମୁଁ ପାଗଳ, ମନ ମୋରା ବୁଝେ ନାହିଁ। କ୍ଷଣେ ନ ଦେଖିଲେ ହୁଏ ମୁଁ ପାଗଳ, ମନ ମୋରା ବୁଝେ ନାହିଁ। ଅବୁଝାଏ ମନ ବାଟ ଚାହିଁଥାଏ, ଫେରିବା ବାଟ ନାହିଁ। କେତେବେଳେ ଆସିବ ମୋ, କେତେବେଳେ ଆସିବ ମୋ ସୁନା କଣ୍ଢେଇ। କୋଲେ ନେବି ରେ କୋଲେଇ, କାଖେଇ ରେ କାଖେଇ, ତୁହି ମୋ ସରଗ ସୁଖ ସଦା ଥିବି ରେ ଅନାଇ। ଶୁଭାଂଶୁ କହି ସ୍ୱର୍ଗ ଗଲି ମୁଁ ଚଢ଼ି, ତୁ ମୋର ଅନ୍ଧ ଲଉଡ଼ି, କ୍ଷଣେ ତୋତେ ନ ପାରେ ଛାଡ଼ି। କ୍ଷଣେ ତୋତେ ନ ପାରେ ଛାଡ଼ି। ସତ୍ୟବତୀ, ଆମ ପୁଅଟା ଶୋଇପଡ଼ିବ ନା? ହଁ ସ୍ୱାମୀ, ସ୍ୱାମୀ, ହେଲେ ଗୋଟିଏ କଥା। କି କଥା? ପୁଅ ହେବାରୁ ତ ମିଠା ସବୁ ସାରି ଦେଇଛି, ହେଲେ ମୁଁ ତୁମକୁ ଦେଇନି ଯେ। ମିଠା ହଁ, ତାହେଲେ କୋଉଠି ଅଛି? ମୁଁ ଆଣୁଛି ସ୍ୱାମୀ, ବ୍ୟସ୍ତ ହୁଅନି। ଏଇ ନିଆ, ଆଜି ମୁଁ ନିଜ ହାତରେ ଖୁଆଇଦେବି। ଠିକ ଅଛି ସତ୍ୟବତୀ। ସତ୍ୟବତୀ, ସ୍ୱାମୀ। ସତରେ ମିଠା ବହୁତ ସୁନ୍ଦର। ହଁ ସ୍ୱାମୀ। ହେଲେ ସତ୍ୟବତୀ, ସ୍ୱାମୀ।
ଆମ ପୁଅକୁ ଶୁଆଇ ଦେବା। ଏ ଧନ ଶୋଇଯାରେ ଧନ ଶୋଇଯା ସ୍ୱାମୀ ଏ ସ୍ୱାମୀ ଶୋଇଯାରେ ମସୁନା ପୁଅ ଜମାରୁ ତୁ ଅଝଟ ନୁହ ଶୋଇଯାରେ ମସୁନା ପୁଅ ଜମାରୁ ତୁ ଅଝଟ ନୁହ ଶୋଇଯାରେ ମସୁନା ପୁଅ ଜମାରୁ ତୁ ଅଝଟ ନୁହ तुम सपन तुम सरग तू ही रतन सते देखुथिबि तार चंदर मुह जमारू तू अछट नुह खाई दियो तू खाई दियो सोई जारे मसुना पुआ जमारू तू अछट नुह शोइजारे मसुना पुआ जमारू तू अछट नुह सत्यावती स्वामी सोई तेरे सुना पुआ तोरा मुकुता जे झरिब तेनु रजा न दे सजा मन देले झुरिब सोई तेरे सुना पुआ मोरा मुकुता जे झरिब गेलु रजा नते सजा दुख देले झुरिब तुम सपन तुम जीवन तुम सरग तू ही रतन सते देखुथिबि तोर चंदर मुह खाई दियो तू खाई दियो तू खाई दियो सोइजारे मसुना पुआ जमारू तू अछट नुह सत्यावती छुआटा शोई पड़ा ना काहे शोइबे राणी सत्यावती स्वामी रातिटा अनेक हेलाणी ताहले आमे शयन करिबा ठीक अछि स्वामी मो पुआ श्रवण भी सही सारे ठीक अछि ताहले शयन करिबा सत्यावती ठीक अछि स्वामी लक्षण देवी हई राजा राणी दी जन से निशा द्रव्य मिष्टान्न खाई शोई जाइछन्ति
এই ଛୁଆଟାକୁ ନେବା ପୂର୍ବରୁ ଟିକେ ଏଇ ରାଜା ରାଣୀକୁ ଟିକେ ଆମେ ଭଲ କି ଦେଖି ନେବା। ଶୋଇଛନ୍ତି ଯାଇ ଶୋଇ ନାହିଁ। ଆପଣ ବ୍ୟସ୍ତ ହୁଅନ୍ତୁନି ଗୁରୁ, ଆମେ ପୁରା ଚେକ୍ ଚାକ୍ ଫିଟ୍ ଫାଟ୍ କରିଦେଇଛୁ। ଆରେ ଦେଖ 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 ଠିକ୍ ଅଛି। ହଁ ଗୁରୁ, ଏଇ ଛୁଆକୁ ଯଦି ଆମେ ଏଇଠି ମାରିଦେବା, ଏଇ ରାଜା ରାଣୀ ନେବା ଗଲ ହେଇଯିବେ ରେ। ହେଲେ ରାଜା ରାଣୀ ତ ନିଶାସକ୍ତ ଅବସ୍ଥାରେ ଶୋଇଛନ୍ତି। ହଁ ଗୁରୁ, ଏଇ ହେଉଛି ଆମ ପାଇଁ ଉଚିତ ସମୟ। ଏଇଠୁ ଆମେ ଚାଲିଯିବା ସେଇ ଜଙ୍ଗଲ ଅଭିମୁଖେ। କାନ୍ଥ ବାଡ଼ର ବି କାନଟା ଥାଏ। ଯାହା କରିବ ଭାବି ଚିନ୍ତି କରିବ। ଠିକ୍ ଅଛି ଗୁରୁ, ହେଲେ ଚାଲ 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 ଚାଲ। ଠିକ୍ ଅଛି ଗୁରୁ। ହେଇ ଛୁଆ ଚାଲିଛି। ଆରେ ଚାଲ। ଠିକ୍ ଅଛି ଗୁରୁ। ମପୁଆ କାହିଁ ଶୁଣୁଛ? ସ୍ୱାମୀ, ଏଇ ଦେଖ ମୋ ଶ୍ରବଣ ନାହିଁ। ଶ୍ରବଣ ନାହିଁ? ହଁ ସ୍ୱାମୀ, କାହିଁ ଗଲା ମୋ ଶ୍ରବଣ? ହେ ଭଗବାନ, ମୋ ଶ୍ରବଣ ହଁ କାହିଁ ଗଲା? ହେ ଭଗବାନ, ଏ କ'ଣ କଲ? ସତ୍ୟାବତୀ ସ୍ୱାମୀ, ତମ ପାଖରେ ଶୋଇଥିଲା ନା? ହଁ ସ୍ୱାମୀ, ମୁଁ କିଛି ଜାଣିନି ସ୍ୱାମୀ। ଜାଣିଲ? ମତେ ମୋ ଶ୍ରବଣ ଦରକାର ସତ୍ୟାବତୀ, ସ୍ୱାମୀ। ହେ ଭଗବାନ, ଇଏ ସ୍ୱାମୀ। ମୂର୍ଖଟା ମୋ ପୁଅକୁ ହରଣ କରି ନେଇଯାଇଛି। ତୁମେ ଧୈର୍ଯ୍ୟ ଧର ରାଣୀ। ମୁଁ କେମିତି ଧୈର୍ଯ୍ୟ ଧରିପାରିବି? ମୁଁ ଅତି ଶୀଘ୍ର ସୈନ୍ୟ ସାମନ୍ତକୁ ପଠାଇ ଚତୁର୍ଦିଗକୁ ଘେରା ବନ୍ଦୀ କରିଦେବି। ତୁମେ ଧୈର୍ଯ୍ୟ ଧର ରାଣୀ, ଧୈର୍ଯ୍ୟ ଧର। ଶ୍ରବଣ, ଏ ଧନ, ତୁ କୋଉଠି ରହିଛୁ? ଏ ଧନ, ତୋ ସତ୍ୟାବତୀ, ମା ଡାକୁଛି। ଧନ, ଶ୍ରବଣ। ସତ୍ୟାବତୀ, ধর্মণি তীরে বগিলা পাপ করিলি অবা মুখে উদস ধর্মণি তীরে বগিলা পাপ করিলি অবা মুখে উদস সুখ
কাহি গলা মো শ্রবণ আজি কাহি গলা মো শ্রবণ কাহি গলা মো শ্রবণ আজি কাহি গলা মো শ্রবণ কাহি গলা মো শ্রবণ আজি কাহি গলা মো শ্রবণ কাহি গলা মো শ্রবণ আজি কাহি গলা মো শ্রবণ ସତ୍ୟବତୀ ଆମ ଶ୍ରବଣ ହାୟରେ ବିଧାତା ଏ କଣ କଲ ସତ୍ୟାବତୀ ସ୍ୱାମୀ ଏଇ ତ ଆମ କର୍ମର ଲିଖନ ଆଉ କଣ କରିବା ବହୁତ ଦିନରୁ ପନ୍ଧ୍ୟା ଦୋଷରୁ ମୁକ୍ତି ପାଇଥିଲ ହଁ ସ୍ୱାମୀ ଏ ମୂର୍ଖଟା ମୋ ଶ୍ରବଣକୁ ଚୋରେଇ ନେଇ ଯାଇଛି ଆଉ କଣ କରିବି ଏଇ ତ ବିଧାତାର ଖେଳ हाय रे विधाता तुही एते सुख देलु सुख दे से सुखाले चहर भुगेलु हाय रे विधाता तुही एते सुख देलु सुख दे से सुखाले चहर भुगेलु सारा करिनो किला भइलु नेलु नाही मोर प्राण अधबाट सबु सुख सारी गला बाकी गला मो सपना काहे गला मो श्रवण आज काहे गला मो श्रवण काहे गला मो श्रवण आज काहे गला मो श्रवण काहे गला मो श्रवण आज काहे गला मो श्रवण काहे गला मो श्रवण आज काहे गला मो श्रवण ସତ୍ୟାବତୀ ଉଠ ସତ୍ୟାବତୀ ଉଠ ଆମ ପୁଅ ନିଶ୍ଚୟ ମିଳିବ ସତ୍ୟାବତୀ ଧୈର୍ଯ୍ୟ ଧର ଆମ ପୁଅ ନିଶ୍ଚୟ ମିଳିବ ତୁମେ ଧୈର୍ଯ୍ୟ ଧର ରାଣୀ ଧୈର୍ଯ୍ୟ ଧର ଆମେ ଚାଲିଯିବା ସେହି ରାଜଉଆସକୁ ରାଜ୍ୟର ସବୁ ସୈନ୍ୟ ସାମନ୍ତକୁ ପଠାଇ ତାର ବ୍ୟବସ୍ଥା କରିବା ତାହେଲେ ଚାଲ ରାଣୀ ଶ୍ରବଣ ଆମ ନାଟ୍ୟ ଅନୁଷ୍ଠାନକୁ